ܚܙܩܝܐܝܠ ܠܐܟܝܢ ܚܙܩܝܐܝܠ، ܠܫܢܐ ܣܘܪܝܝܐ، ܣܕܪܐ ܬܫܥܝܐ، ܕܪܫܐ ܚܡܝܫܝܐ. ܕܐܕܐ ܐܚܢܝ تكملة ܐܘ ܫܪܝܬܐ ܕܕܘܪܫܐ ܕܙܒܢܐ ܕܥܒܪ. ܕܐܕܐ ܐܚܢܝ ܠܩܕܡܝܐ، ܫܘܐܠܐ ܩܕܡܝܐ. ܫܘܐܠܐ ܩܕܡܝܐ ܗܘܠ ܡܪܢ ܡܘܚܒ̈ܝ، ܣܪܥܦ ܡܠܬܐ ܕܣܗܡ ܠܙܒܢܐ ܕܩܐܡ. نفس الخطوات ܕܚܫܠܢ ܐܒܗ ܕܪܣܐ ܕܥܒܪ، نفس الخطوات ܕܐܕܐ ܐܚܢܝ ܐܦܝܐ ܕܥܒܕܚ ܠܗ. ܐܝܬܠܢ كلمة ܣܗܡ، ܦܝܫܐ ܣܐܡ. ܣܐܡ. ܡܐ ܒܬ ܥܒܕܚ ܐܚܢܝ ܡܘܚܒ̈ܝ؟ ܐܡܪܢ ܐܢ ܐܝܕܐ ܠܢ أول خطوة ܦܝܫܐ ܙܩܦܐ، ثاني خطوة ܦܝܫܐ ܙܠܡܐ، وثالث خطوة ܫܠܝܬܐ، زائداً ܣܐܡܢܐ. ܣܐܡܢܐ. ܐܝܐ ܒܬ ܥܒܕܢ ܠܗ ܢܩܒܬܢܝܐ ܒܒܝ، ܦܝܫܐ ܣܝܡܢܐ. ܦܝܫܐ ܣܝܡܢܐ. ܣܓܝܐܢܝܐ ܡܢ ܣܐܡܢܐ ܦܝܫܐ ܣܝܡܝܢܢ. ܡܐ ܥܒܕ ܠܢ خطوة ܐܚܪܝܬܐ ܒܒܝ؟ ܐܢ ܦܚܠܬܐ. ܣܝܡܝܢܢ. ܩܢܘܢܐ ܕܢܩܒܐ ܥܠܝܗܘܢ، زائداً ܝܘܕ، زائداً ܢܘܢ ܦܬܚܐ ܠܢܘܢ. ܣܓܝܐܢܝܐ ܡܢ ܣܐܡܢܐ ܦܝܫܠܗ ܣܝܡܝܢܢ. ܣܓܝܐܢܝܐ ܡܢ ܣܝܡܢܐ، ܣܝܡܐܬ، ܦܝܫܐ ܣܝܡܢܢ. ܣܝܡܢܢ. ܩܢܘܢܐ ܕܢܩܒܐ ܥܠܝܗܘܢ ܣܝܡܐ، زائداً ܢܘܢ ܦܬܚܐ ܠܢܘܢ ܦܝܫܐ ܦܪܨܘܦܐ ܩܕܡܝܐ ܣܓܝܐܢܝܐ ܢܩܒܬܢܝܐ. ܕܐܟܝ ܦܝܫܠܗ؟ ܦܝܫܠܗ ܣܐܡܢܐ، ܣܝܡܢܐ، ܣܝܡܝܢܢ، ܣܝܡܢܢ. ܕܐܕܐ ܐܚܢܝ ܦܪܨܘܦܐ ܬܪܝܢܐ. ܦܪܨܘܦܐ ܬܪܝܢܐ. نفس ܕܐܝܐ ܩܢܘܢܐ ܕܕܟܪܐ ܥܠܝܗܘܢ ܝܠܗ ܙܩܦܐ ܡܢ ܒܬܪ ܙܠܡܐ ܡܢ ܒܬܪ ܫܠܝܬܐ، زائداً ܦܪܨܘܦܐ ܬܪܝܢܐ ܝܠܗ ܐܬ. بدل ܫܠܝܬܐ ܬܘ ܡܬܘܠܢܝ ܐܬ. ܐܝ بدل ܫܠܝܬܐ ܬܘ ܡܬܘܠܢ ܢܐ. ܐܝ ܙܠܡܐ ܬܘ ܡܬܘܠܢܝ ܢܐ. ܣܐܡܢܐ ܒܬ ܥܒܕܚ ܠܗ ܢܩܒܬܢܝܐ. ܦܝܫܐ ܣܝܡܐܬܢ. ܐܬ ܛܒܠܬܐ ܕܝܕܥܚ ܐܚܢܝ ܝܠܗ ܛ ܢܩܒܬܢܝܐ. ܐܬ ܝܠܗ ܛ ܢܩܒܬܢܝܐ. ܣܐܡܐܬ ܦܝܫܐ ܣܝܡܐܬ. ܣܐܡܐܬ ܩܢܘܢܐ ܕܕܟܪܐ ܥܠܝܗܘܢ، ܩܢܘܢܐ ܕܕܟܪܐ ܥܠܝܗܘܢ، ܐܡܪܢ ܒܬ ܐܬܐ ܡܢ ܬܠܬ ܐܬܘܬ̈ܐ، ܘܩܕܡܝܬܐ ܙܩܦܐ، ܘܬܪܬ ܙܠܡܐ، ܘܬܠܬܐ ܡܝܡ. زائداً ܐܬ ܝܠܗ ܚܠܦܫܡܐ ܡܦܪܫܐ، ܦܪܨܘܦܐ ܬܪܝܢܐ، ܚܕܢܝܐ، ܕܟܪܢܝܐ. ܕܐܕܐ ܐܚܢܝ ܩܢܘܢܐ ܕܢܩܒܐ ܥܠܝܗܘܢ، ܩܢܘܢܐ ܕܢܩܒܐ ܥܠܝܗܘܢ، ܐܡܪܢ ܩܕܡܝܬܐ ܙܩܦܐ، ܘܕܬܠܬܐ ܙܩܦܐ، ܘܬܪܝ ܫܠܝܬܐ. زائداً ܐܬ ܝܠܗ ܚܠܦܫܡܐ ܡܦܪܫܐ، ܦܪܨܘܦܐ ܬܪܝܢܐ، ܚܕܢܝܐ، ܢܩܒܬܢܝܐ، ܒܝ ܝܘܕ ܐܝܕܝܠܗ. ܕܝܗ ܒܬ ܥܒܕܚ ܐܚܢܝ، ܐܝܐ ܒܬ ܥܒܕܚ ܠܗ ܢܩܒܬܢܝܐ، ܦܝܫܐ ܣܝ ܡܝܢܢ. ܣܝܡܝ، ܦܚܠܬܐ. ܣܐܡܐܬ ܦܝܫܐ ܣܝܡܝܬܘܢ. ܦܝܫܐ ܣܝܡܝܬܘܢ. ܣܝܡܝܬܘܢ. ܩܢܘܢܐ ܕܕܟܪܐ ܥܠܝܗܘܢ زائداً ܝܐ، ܝܐ زائداً ܬܘܢ. ܩܢܘܢܐ ܕܕܟܪܐ ܥܠܝܗܘܢ زائداً ܝܐ، زائداً ܬܘܢ. ܕܝܗ ܒܬ ܥܒܕܚ ܐܚܢܝ ܣܝܡܐ ܒܬ ܥܒܕܚ ܠܗ ܣܓܝܐܢܝܐ، ܦܝܫܐ ܣܝܡܬܢ. ܣܝ ܡܐ ܬܢ. ܩܢܘܢܐ ܕܢܩܒܐ ܥܠܝܗܘܢ، ܩܢܘܢܐ ܕܢܩܒܐ ܥܠܝܗܘܢ، ܐܡܪܢ ܩܕܡܝܬܐ ܗܘܝܐ ܙܩܦܐ، ܘܬܠܬܐ ܗܘܝܐ ܙܩܦܐ، ܘܬܪܬ ܗܘܝܐ ܫܠܝܬܐ، زائداً ܬܢ ܕܝܠܗ ܒܕܒܩܐ ܦܪܨܘܦܐ ܬܪܝܢܐ ܣܓܝܐܢܝܐ ܢܩܒܬܢܝܐ. ܦܪܨܘܦܐ ܬܪܝܢܐ ܡܐ ܦܝܫܐ؟ ܦܝܫܐ ܣܐܡܐܬ، ܣܝܡܐܬ، ܣܝܡܝܬܘܢ، ܣܝܡܬܢ. ܕܐܕܐ ܐܚܢܝ ܦܪܨܘܦܐ ܬܠܝܬܝܐ ܐܡܪ ܗܘܐ ܠܝ ܕܪܣܐ ܕܥܒܪ، ܕܐܬܝܐ ܡܢ ܬܠܬ ܐܬܘܬ̈ܐ ܘܩܕܡܝܬܐ ܙܩܦܐ ܘܬܪܝ ܙܠܡܐ ܝܢ ܦܬܚܐ ܘܕܬܠܬܐ ܫܠܝܬܐ، ܦܝܫܐ ܣܐܡ. ܣܐܡ. ܣܡ ܐܘܐ ܝܠܗ ܩܢܘܢܐ ܕܕܟܪܐ ܥܠܝܗܘܢ، ܙܩܦܐ ܙܝܕܢ ܙܠܡܐ ܝܢ ܦܬܚܐ ܝܢ ܫܠܝܬܐ. ܕܐܢ ܐܚܢܝ ܛܐ ܢܩܒܬܢܝܐ ܡܐ ܦܝܫܐ؟ ܦܝܫܐ ܣܝ ܡܐ. ܙܩܦܐ، ܩܢܘܢܐ ܕܢܩܒܐ ܥܠܝܗܘܢ، ܝܬܐ ܡܢ ܬܠܬ ܐܬܘ̈ܬܐ، ܩܕܡܝܬܐ ܙܩܦܐ ܘܕܬܠܬܐ ܙܩܦܐ ܘܬܪܬܝ ܫܠܝܬܐ ܡܘܚܒ̈ܝ. ܬܕ ܐܚܢܝ ܣܐܡ ܦܝܫܐ ܣܝܡܢܢ. ܦܝܫܐ ܣܐܡ ܦܝܫܐ ܣܝܡܝܢ. ܣܐܡ ܦܝܫܐ ܣܝܡܝܢ. ܦܝܫܐ ܣܝܡܝܢ. ܣܝܡܝܢ ܩܢܘܢܐ ܕܕܟܪܐ ܥܠܝܗܘܢ ܙܝܕܢ ܝܢ. ܩܢܘܢܐ ܕܕܟܪܐ ܥܠܝܗܘܢ ܙܝܕܢ ܝܢ. ܢܩܒܬܢܝܐ ܡܢ ܣܝܡܝܢ ܡܐ ܦܝܫܐ؟ ܦܝܫܐ ܡܘܚܒ̈ܝ ܣܝܡܐ. ܣܝܡܢ. ܦܝܫܐ ܣܝܡܢ، ܙܩܦܐ، ܙܩܦܐ، ܫܠܝܬܐ، ܙܝܕܢ ܢܘܢ. ܙܝܕܢ ܢܘܢ. ܐܘܐ ܝܠܗ ܫܘܐܠܐ ܩܕܡܝܐ ܘܩܕܡܝܬܐ. ܘܬܪܬܝ ܗܘܠ ܡܪܐ ܩܛܠ. ܘܬܪܬܝ ܗܘܠ ܡܪܐ ܩܛܠ. ܦܝܫܐ ܩܛܠܢܐ، ܩܛܠܢܐ، ܩܛܠܝܢܢ، ܩܛܠܢܢ، ܩܛܠ ܐܬ، ܩܛܠܐ ܐܬ، ܩܛܠܝܬܘܢ، ܩܛܠܬܝܢ، ܩܛܠ، ܩܛܠܐ، ܩܛܠܝܢ، ܩܛܠܢ. ܡܢܕܪܫ ܕܥܒܕܢ إعادة كلمة ܩܛܠ. ܦܝܫܐ ܩܛܠ، ܩܛܠܐ، ܩܛܠܝܢܢ، ܩܛܠܢܢ، ܩܛܠ ܐܬ، ܩܛܠܐ ܐܬ، ܩܛܠܝܬܘܢ، ܩܛܠܬܝܢ، ܩܛܠܐ، ܩܛܠ، ܩܛܠܐ، ܩܛܠܝܢ، ܩܛܠܢ. ܕܐܕ ܐܚܢܝ ܦܬܚܡܐ ܬܠܝܬܝܐ ܝܠܗ ܥܡܪ. ܕܥܒܕܚ ܠܗ ܣܘܪܥܦܐ ܥܡܪ ܡܢ ܙܒܢܐ ܕܕܥܒܪ ܠܙܒܢܐ ܕܩܐܡ. ܐܡܪܢܐ، ܐܡܪܢܐ، ܐܡܪܝܢܢ، ܐܡܪܢܢ، ܐܡܪ ܐܬ، ܐܡܪܐ ܐܬ، ܐܡܪܝܬܘܢ، ܐܡܪܬܝܢ، ܐܡܪ، ܐܡܪܐ، ܐܡܪܝܢ، ܐܡܪܢ. ܟܠܝܗܝ خطوات ܝܠܗ نفس ܕܚܕܕܐ، ܐܢ ܐܬܝ ܚܕ خطوة ܝܠܦܬ قاعدة ܕܝܗ ܟܠܗ ܒܝܡܨܬ ܐܡܪܬ. كلمة ܐܡܪ، كلمة ܥܡܪ ܡܦܚܠܬܐ، كلمة ܥܡܪ ܕܥܒܕܚ ܠܗ ܣܘܪܥܦܐ ܥܡ ܙܒܢܐ ܕܩܐܡ، ܕܐܡܪ ܥܡܪ، ܕܐܡܪܚ ܐܚܢܝ ܐܡܪܢܐ، ܐܡܪܢܐ، ܐܡܪܝܢܢ، ܐܡܪܢܢ، ܐܡܪ ܐܬ، ܐܡܪܐ ܐܬ، ܐܡܪܝܬܘܢ، ܐܡܪܬܝܢ، ܐܡܪ، ܐܡܪܐ، ܐܡܪܝܢ، ܐܡܪܢ. ܫܘܐܠܐ ܩܕܡܝܐ ܡܘܚܒ̈ܝ ܦܪܩ ܠܗ، ܕܝܗ ܒܬ ܐܬܚ ܐܚܢܝ ܠܫܘܐܠܐ ܬܪܝܢܐ. ܕܝܗ ܒܬ ܐܬܚ ܐܚܢܝ ܠܫܘܐܠܐ ܬܪܝܢܐ. ܫܘܐܠܐ ܬܪܝܢܐ ܡܐ ܠܡܪܐ؟ ܗܘ ܠܡܪܐ ܫܚܠܦ، ܡܫܚܠܦ ܠܗܝ ܐܢܐ ܦܬܚܡ̈ܐ ܕܝܠܗ ܒܐܬܝܐ ܡܢ ܙܒܢܐ ܕܕܥܒܪ ܠܙܒܢܐ ܕܩܐܡ. ܐܢܐ ܙܒܢܐ ܕܕܥܒܪ ܝܠܗܝ، ܒܬ ܥܒܕܚ ܠܗܝ ܙܒܢܐ ܕܩܐܡ. ܟܬܒ ܕܪܫܐ، ܟܬܒ ܕܪܫܐ ܡܘܚܒ̈ܝ دائما ܐܚܢܝ ܬܣܪܚ ܠܗ ܒܗܘ جدول ܒܘܫ ܦܝܫܐ ܣܢܝ ܛܠܝܟܘ. ܟܬܒ ܕܪܫܐ، ܕܪܫܐ ܒܐܟܝ ܝܠܗ؟ ܐܝܟܐ ܝܠܗ ܫܘܦܐ ܕܝܗ؟ ܫܘܦܐ ܕܝܗ ܝܠܗ ܐܟܐ ܡܦܚܠܬܐ. ܝܠܗ ܐܟܐ ܕܪܫܐ ܗܐ، ܝܠܗ ܚܠܦܫܡܐ ܣܘܝܣܐ، ܦܪܨܘܦܐ ܬܠܝܬܝܐ، ܚܕܢܝܐ ܕܟܪܢܝܐ، لازم ܥܒܕܚ ܠܗ ܕܐܟܝ ܕܝܐ. ܟܬܒ ܡܐ ܦܝܫܐ؟ ܦܝܫܐ ܟܬܒ. ܟܬܒ. ܕܪܫܐ. ܟܬܒ ܕܐܟܝ ܥܒܝܕܐ ܠܝ؟ ܐܝܕܐ ܝܠܗ ܩܕܡܝܐ ܙܩܦܐ، ܘܡܢ ܒܬܪ ܙܩܦܐ ܐܝܕܐ ܝܠܗ ܙܠܡܐ، ܘܡܢ ܒܬܪ ܙܠܡܐ ܐܝܕܐ ܝܠܗ ܫܠܝܬܐ. ܐܝܐ ܝܠܗ ܛܐ ܦܪܨܘܦܐ ܬܠܝܬܝܐ. ܡܪܘܐ ܠܝ ܐܟܐ ܙܩܦܐ، ܘܡܢ ܒܬܪ ܕܐܟܝ ܙܠܡܐ، ܘܡܢ ܒܬܪ ܕܐܟܝ ܫܠܝܬܐ. ܐܦ ܐܟܐ ܐܝܬܠܢ ܙܩܦܐ، ܘܐܝܬܠܢ ܙܠܡܐ، ܘܐܝܬܠܢ ܫܠܝܬܐ. ܡܐܝܟܐ ܝܕܥܝܢ ܕܝܠܗ ܛܐ ܦܪܨܘܦܐ ܬܠܝܬܝܐ ܡܘܚܒ̈ܝ؟ ܒܐܝܐ ܗܐ. ܘܡܓܕ ܠܗ ܙܐ ܝܕܥ ܠܢ ܝܠܗ ܛܐ ܦܪܨܘܦܐ ܬܠܝܬܝܐ ܚܕܢܝܐ ܕܟܪܢܝܐ. ܟܬܒܬ ܕܪܫܐ، ܟܬܒܬ ܕܪܫܐ، ܕܪܫܐ ܐܘܐ نقطة ܕܝܠܗ ܕܗܐ، ܝܠܗ ܦܪܨܘܦܐ ܬܠܝܬܝܐ، ܙܐ ܒܚܠܦܫܡܐ ܣܘܝܣܐ، ܦܪܨܘܦܐ ܬܠܝܬܝܐ ܚܕܢܝܐ ܢܩܒܬܢܝܐ. لازم ܥܒܕܚ ܠܗ ܕܐܟܝ ܕܝܡܐ، ܥܒܕܚ ܠܗ بداية الكلمة ܙܩܦܐ ونهاية الكلمة ܙܩܦܐ ܘܦܠܓܐ ܕܝܗ ܫܠܝܬܐ. كلمة ܟܬܒܬ ܦܝܫܐ ܟܬܒܐ. ܙܩܦܐ، ܟܕ، ܙܩܦܐ، ܟܕ ܘܙܩܦܐ، ܙܩܦܐ ܡܢ ܟܠܝܬܐ. ܟܕ ܙܩܦܐ، ܙܩܦܐ، ܟܕ ܘܕܪܫܐ. ܐܝܐ ܝܗܘܐ ܕܪܫܐ، ܐܝܐ ܒܬ ܗܘܝܐ ܕܪܫܐ. نقطة ܡܦܚܠܬܐ، ܐܘܐ ܝܠܗ ܕܪܫܐ. ܟܬܘܬ ܕܪܫܐ. ܐܝܐ ܡܐܝܟܐ ܝܕܥ ܠܝ ܕܝܗ مثال ܕܐܕܢ خطوة ܕܬܪܝ، ܙܩܦܐ، ܒܙܩܦܐ، ܒܝܘܕ، ܐܦ ܐܝܐ ܝܕܥ ܠܗ ܙܩܦܐ، ܒܙܩܦܐ، ܒܫܠܝܬܐ. ܦܝܫܠܗ ܟܬܘܐ ܕܪܫܐ. ܟܬܒ ܕܪܫܝܗܘܢ، ܟܬܒ ܕܪܫܝܗܘܢ. ܐܟܐ ܐܡܪܢܝ ܝܠܗ ܥܕܢܐ ܕܚܙܐ ܠܢ ܘܘ ܒܐܚܝܪܐ ܕܟܠ ܚܕ ܦܥܠܐ ܝܠܗ ܕܒܩܐ ܒܫܘܦܐ ܦܪܨܘܦܐ ܬܠܝܬܝܐ ܣܓܝܐܢܝܐ ܕܟܪܢܝܐ. بدل ܟܬܒ ܡܬܒܚܢܝ ܐܝܐ ܦܝܫܐ ܟܬܘܝܢ. ܟܬܘܝܢ. ܟܬܘܝܢ ܕܪܫܝܗܘܢ. ܪܒܝ، ܕܪܫܝܗܘܢ ܝܠܗ ܦܪܨܘܦܐ ܚܠܦܫܡܐ ܣܘܝܣܐ، ܦܪܨܘܦܐ ܬܠܝܬܝܐ ܣܓܝܐܢܝܐ ܕܟܪܢܝܐ. ܐܗܐ ܫܘܦܐ ܕܐܟܐ ܩܢܘܢ ܕܟܪܐ ܥܠܝܗܘܢ زائداً ܝܢ. ܐܦ ܐܟܐ ܝܦܚܢܝ ܩܢܘܢ ܕܟܪܐ ܥܠܝܗܘܢ زائداً ܝܢ، ܟܬܘܝܢ ܕܪܫܝܗܘܢ. ܟܬܘܝܢ ܕܪܫܝܗܘܢ. ܟܬܘܝܢ ܕܪܫܝܗܘܢ. ܡܘܚܒ̈ܝ، ܕܝܗ ܒܬ ܐܬܚܢܝ ܠܫܘܐܠܐ ܕܐܪܒܥܐ، ܗܘܠ ܡܪܐ ܢܡ ܬܚܘܬ ܐܝܠܢܐ. ܢܡ ܬܚܘܬ ܐܝܠܢܐ. ܢܡ ܝܠܗ ܡܐ ܡܢܕܝ؟ ܝܠܗ ܫܠܝܬܐ. ܝܠܗ ܫܠܝܬܐ. ܫܠܝܬܐ ܘܩܡ ܫܘ ܗܢܐ، ܐܝܕܝܕܐ ܬܘ ܩܡ ܡܢ ܕܫܠܝܬܐ ܒܕܒܩܐ ܦܪܨܘܦܐ ܬܪܝܢܐ ܚܕܢܝܐ ܕܟܪܢܝܐ. ܢܡ ܐܝܬܠܢ ܬܘ ܘܩܡ ܬܘ ܫܠܝܬܐ، ܐܡܝܪ ܗܘܐ ܠܢ ܕܪܣܐ ܕܥܒܝܪܗ ܡܐ ܡܢܕܝ ܝܠܗ، ܐܢ ܐܝܕܐ ܝܠܗ ܬܘ ܩܡ ܡܢ ܕܫܠܝܬܐ ܒܕܒܩܐ ܙܒܢܐ ܕܕܥܒܪ ܦܪܨܘܦܐ، ܙܒܢܐ ܕܕܥܒܪ ܦܪܨܘܦܐ ܬܪܝܢܐ ܚܕܢܝܐ ܕܟܪܢܝܐ، بدل ܙܒܢܐ ܕܕܥܒܪ ܒܬ ܥܒܕܚ ܠܗ ܙܒܢܐ ܕܩܐܡ، ܦܝܫܐ ܢܐܡ ܐܬ. ܦܝܫܐ ܢܐܡ ܐܬ ܬܚܘܬ ܐܝܠܢܐ. ܦܝܫܐ ܢܐܡ ܐܬ ܬܚܘܬ ܐܝܠܢܐ، ܣܐܡ ܐܬ ܬܚܘܬ ܐܝܠܢܐ. ܘܩܕܡܝܬܐ ܝܠܗ ܙܩܦܐ، ܘܬܪܬܝ ܝܠܗ ܙܠܡܐ، ܘܬܠܝܬܝ ܝܠܗ ܫܠܝܬܐ، زائداً ܐܬ ܫܘܦܐ ܕܡܐ ܒܕܒܩܐ ܝܠܗ ܕܡܫܝܦܚ ܠܗ ܙܠܐ ܬܘ ܙܠܡܐ، ܡܬܒܚ ܐܝ بدل ܕܝܗ. ܘܕܚܡܫܐ ܘܚܪܝܬܐ ܝܠܗ ܙܪܥܢܢ، ܙܪܥܢܢ ܚܩܠܐ، ܙܪܥܢܢ ܚܩܠܐ. ܝܠܗ ܙܪܥܢܢ ܚܩܠܐ ܫܘܦܐ ܝܠܗ ܒܢܘܢ ܦܬܚܐ ܠܢܘܢ ܫܘܦܐ ܕܝ ܡܐ ܕܘܟܬܐ، ܝܗܘܐ ܙܒܢܐ ܕܕܥܒܪ ܦܪܨܘܦܐ ܩܕܡܝܐ ܣܓܝܐܢܝܐ، ܚܩܠܐ ܕܟܪܢܝܐ ܝܠܗ، ܐܦ ܐܝܐ ܒܬ ܥܒܕܚ ܢܝ لازم ܝܦܐ ܡܬܒܚ ܠܗ ܩܢܘܢ ܕܟܪܐ ܥܠܝܗܘܢ زائداً ܝܘܕ زائداً ܢܘܢ ܦܬܚܐ ܢܘܢ. ܦܝܫܐ ܙܪܥܝܢܢ. ܙܪܥܝܢܢ ܚܩܠܐ. ܙܪܥܢܢ ܚܩܠܐ ܙܒܢܐ ܕܕܥܒܪ ܝܠܗ، ܦܪܨܘܦܐ ܩܕܡܝܐ ܣܓܝܐܢܝܐ، ܠܝܬܢ ܕܟܪܢܝܐ ܢܩܒܬܢܝܐ، ܒܣ ܚܩܠܐ ܝܠܗ ܕܟܪܢܝܐ، ܐܦ ܐܝܐ ܦܝܫܐ ܕܟܪܢܝܐ. ܫܘܦܐ ܕܝܗ ܡܐ ܡܕܥܚ؟ ܡܕܥܚ ܢܝ ܩܢܘܢ ܕܟܪܐ ܥܠܝܗܘܢ، ܦܝܫܐ ܙܪܥܝ، ܙܪܥܝ، ܘܝܘܕ زائداً ܝܘܕ زائداً ܢܘܢ ܦܬܚܐ ܢܘܢ، ܦܝܫܐ ܙܪܥܝܢܢ، ܦܝܫܐ ܙܪܥܝܢܢ. ܐܘܐ ܫܘܐܠܐ ܬܪܝܢܐ ܦܪܩ ܠܗ. ܕܝܗ ܒܬ ܐܬܚ ܢܝ ܡܘܚܒ̈ܝ ܠܫܘܐܠܐ ܬܠܝܬܝܐ. ܫܘܐܠܐ ܬܠܝܬܝܐ ܟܠ ܡܢ ܕܐܘܐ جدول ܐܦ ܗܘ ܡܦܠܛܚ ܠܗ. ܫܘܐܠܐ ܬܠܝܬܝܐ ܟܠ ܡܢ ܕܐܘܐ جدول ܡܦܠܛܚ ܠܗ. ܐܢ ܐܘܐ جدول ܠܐ ܝܕܥܬ ܕܐܟܝ ܝܠܗ ܪܚܫܐ ܡܨܝܬ ܐܠܗ ܕܝܗ، أكيد ܟܠ ܡܢܕܝ ܝܕܥܬ ܡܦܠܛܬ ܠܗ. ܫܘܐܠܐ ܬܠܬܐ ܡܠܡܪܐ ܗܘ ܣܓܝܐܢܝܐ ܠܗܠܝܢ ܦܥܠ̈ܐ. ܐܢܐ ܝܠܗ مفرد، ܒܬ ܥܒܕܚ ܠܗ ܣܓܝܐܢܝܐ. ܚܕܢܝܐ ܕܟܪܢܝܐ ܦܝܫܐ ܣܓܝܐܢܝܐ ܕܟܪܢܝܐ. ܚܕܢܝܐ ܢܩܒܬܢܝܐ ܦܝܫܐ ܣܓܝܐܢܝܐ ܢܩܒܬܢܝܐ. ܘܐܚܪܢ ܙܐ ܟܠܝܗܝ ܗܕܟ ܦܨܠܚ ܒܕܝܗܝ. ܛܐ ܐܣܢܐ، ܛܐ ܐܣܢܐ، ܘܠܡܪܐ ܛܐ ܐܣܢܐ ܐܟܐ ܝܠܗ ܫܘܦܐ ܕܝܗ. ܡܐ ܒܬ ܐܡܪܚ ܢܝ؟ ܒܬ ܐܡܪܚ ܢܝ ܛܝܣܝܢܢ. ܛܐ ܐܣܢܐ ܦܝܫܐ ܛܝܣܝܢܢ. ܛܐ ܐܣܢܐ ܦܝܫܐ ܛܝܣܝܢܢ. ܛܐ ܐܣܢܐ، ܦܪܨܘܦܐ ܩܕܡܝܐ ܚܕܢܝܐ ܕܟܪܢܝܐ، ܐܦ ܦܝܫܐ ܦܪܨܘܦܐ ܩܕܡܝܐ ܣܓܝܐܢܝܐ ܕܟܪܢܝܐ. ܛܐ ܐܣܢܐ ܦܝܫܐ ܛܝܣܝܢܢ. ܐ ܓܪ ܐܬ، ܐ ܓܪ ܐܬ، ܐ ܓܪ ܐܬ، ܐܟܐ ܝܠܗ، ܕܐܟܝ ܠܐܟܐ ܦܝܫܐ ܐܓܪܝܬܘܢ. ܐܓܪܝܬܘܢ. ܐ ܓܪ ܐܬ ܦܝܫܐ ܐܓܪܝܬܘܢ. ܐ ܓܪ ܐܬ ܦܝܫܐ ܐܓܪܝܬܘܢ. ܦܝܫܐ ܐܓܪܝܬܘܢ. ܐ ܓܪ ܐܬ ܦܝܫܐ ܐܓܪܝܬܘܢ. ܚܣܩܐ ܐܬ، ܝܘܕ ܒܚܪܕܐ ܕܝܗ، ܚܣܩܐ ܐܬ، ܝܘܕ ܒܚܪܕܐ ܕܝܗ، ܦܝܫܐ ܚܣܩܝܬܢ، ܚܣܩܬܢ، ܚܣܩܬܢ، ܙܩܦܐ، ܩܢܘܢ ܢܩܒܐ ܥܠܝܗܘܢ، ܙܩܦܐ، ܘܒܙܩܦܐ ܬܠܬܐ ܘܬܪܝ ܫܠܝܬܐ زائدا ܬܝܢ. ܚܣܩܐ ܐܬ ܦܝܫܐ ܚܣܩܬܢ، ܚܣܩܬܢ. ܕܝܗ ܒܬ ܐܬܚ ܢܝ ܠܓܘܠ، ܝܠܗ ܐܟܐ ܓܘܠ ܦܪܨܘܦܐ ܬܠܝܬܝܐ، ܓܘܠ ܡܦܚܠܬܐ، ܙܩܦܐ ܩܕܡܝܬܐ ܘܙܠܡܐ ܬܪܝܢܐ ܘܫܠܝܬܐ ܐܚܪܝܬܐ، ܕܐܕܝܐ ܐܟܐ ܫܘܦܐ ܣܐ ܓܘܠ ܦܝܫܐ ܓܘܠܝܢ، ܓܘܠ ܦܝܫܐ ܓܘܠܝܢ، ܓܘܠ ܦܝܫܐ ܓܘܠܝܢ. ܚܒܪܐ ܐܚܪܝܐ ܝܠܗ ܦܣܩܐ. ܦܣܩܐ ܙܩܦܐ أول وثالث، ܙܩܦܐ ܘثاني ܫܠܝܬܐ، ܐܟܐ ܒܕܒܩܐ ܫܘܦܐ ܕܝܗ، ܐܚܢܝ ܒܬ ܥܒܕܚ ܠܗ ܣܓܝܐܢܝܐ، ܦܝܫܐ ܦܣܩܝܢ، ܦܝܫܐ ܦܣܩܝܢ. ܡܘܚܒ̈ܝ، ܐܘܐ ܕܪܫܐ ܕܝܢ ܦܪܩ ܠܗ ܕܘܪܫܐ ܕܝܗ ܘܡܢ ܫܪܝܬܐ ܕܡܠܘܐܐ ܙܒܢܐ ܕܩܐܡ. ܡܠܘܐܐ ܙܒܢܐ ܕܩܐܡ. ܫܘܐܠܐ ܩܕܡܝܐ ܐܡܪܢ ܛܠܝܟܘܢ ܣܪܥܦ ܡܠܬܐ ܣܡ ܥܡ ܙܒܢܐ ܩܐܡ. ܡܘܕܝ ܝܠܗ ܩܕܡܝܐ كلمة، ܩܛܠ، ܩܛܠ، ܦܝܫܐ ܩܛܠܢܐ، ܦܝܫܐ ܩܛܠܢܐ، ܦܝܫܐ ܩܛܠܝܢܢ، ܦܝܫܐ ܩܛܠܢܢ. ܩܛܠ ܐܢܬ، ܩܛܠܐ ܐܢܬ، ܩܛܠܝܬܘܢ، ܩܛܠܬܝܢ. ܩܛܠ، ܩܛܠܐ، ܩܛܠܝܢ، ܩܛܠܢ. ܒܬܪ ܕܐܟܝ ܐܝܬܠܢ كلمة ܣܡ، ܐܡܪܢܝ ܣܐܡܢܐ، ܣܝܡܢܐ، ܣܝܡܝܢܢ، ܣܝܡܬܝܢ. ܣܝܡܝܢܢ، ܣܝܡܢ. ܣܐܡ ܐܢܬ، ܣܝܡܐ ܐܢܬ، ܣܝܡܝܬܘܢ، ܣܝܡܬܝܢ. ܣܐܡ، ܣܝܡܐ، ܣܝܡܝܢ، ܣܝܡܢ. ܘܕܬܠܬܐ ܐܡܪܢܝ ܡܘܚܒ̈ܝ، ܐܝܬܠܢ كلمة ܐܡܪ، كلمة ܐܡܪ. ܐܡܪܢܐ، ܐܡܪܢܐ، ܐܡܪܝܢܢ، ܐܡܪܢܢ. ܐܡܪ ܐܢܬ، ܐܡܪܐ ܐܢܬ، ܐܡܪܝܬܘܢ، ܐܡܪܬܝܢ. ܐܡܪ، ܐܡܪܐ، ܐܡܪܝܢ، ܐܡܪܢ. ܐܘܐ ܫܘܐܠܐ ܩܕܡܝܐ ܦܪܩ ܠܗ. ܫܘܐܠܐ ܕܬܪܝܢܐ ܐܡܪܢܝ ܡܢܕܪܫ ܒܝܕ ܠܗ إعادة، ܫܚܠܦ ܗܠܝܢ ܦܬܚܡܐ ܡܢ ܙܒܢܐ ܕܕܥܒܪ ܠܙܒܢܐ ܕܩܐܡ. ܟܬܒ ܕܪܫܗ، ܟܬܒ ܕܪܫܗ ܝܠܗ ܕܪܫܗ ܦܪܨܘܦܐ ܬܠܝܬܝܐ ܚܕܢܝܐ ܕܟܪܢܝܐ، ܐܦ ܐܝܐ ܒܬ ܥܒܕܢܗ ܦܝܫܐ ܡܐ ܡܢܕܝ؟ ܟܬܒ ܕܪܫܗ. ܕܐܟܝ ܥܒܝܕܐ ܠܝ ܟܬܒ؟ ܙܩܦܐ ܒܙܠܡܐ ܒܫܠܝܬܐ، ܩܢܘܢܐ ܕܕܟܪܐ ܥܠܝܗܘܢ، ܘܕܪܫܗ ܝܠܗ ܗܪ نفس ܕܘܟܐ ܒܕܒܩܐ. ܐܟܐ ܡܦܚܠܬܐ. ܘܕܬܪܝ، ܟܬܒܬ ܕܪܫܐ، ܕܪܫܐ ܝܠܗ ܦܬܚܐ ܒܬܘ. ܙܒܢܐ ܕܩܐܡ ܝܗܘܐ ܦܬܚܐ، ܬܘ ܩܡ ܡܢ ܕܝܗ ܦܬܚܐ، وحتى ܐܟܐ ܠܐ ܝܕܥܚ ܢܝ ܕܪܫܐ ܝܠܗ ܙܩܦܐ ܘܗܐ نقطة ܪܫܐ ܕܝܗ ܕܝܠܗ ܛܒܠܬܐ، ܝܠܗ ܦܪܨܘܦܐ ܬܠܝܬܝܐ، ܦܪܨܘܦܐ ܬܠܝܬܝܐ ܚܕܢܝܐ ܢܩܒܬܢܝܐ. ܐܝܐ ܡܐ قاعدة ܐܝܬܠܢ؟ ܐܝܬܠܢ ܕܐܟܝ ܢܝ ܥܒܕܚ ܠܗ ܙܒܢܐ ܕܩܐܡ ܡܬܒܚ ܢܝ ܙܩܦܐ أول وثالث ܙܩܦܐ وثاني ܦܝܫܐ ܫܠܝܬܐ، ܦܝܫܐ ܡܐ ܡܢܕܝ؟ ܟܬܒܐ ܕܪܫܐ، ܟܬܒܐ ܕܪܫܐ ܩܢܘܢܐ ܕܢܩܒܐ ܥܠܝܗܘܢ، ܙܩܦܐ ܒܙܩܦܐ ܘܦܠܓܐ ܫܠܝܬܐ زائداً ܕܪܫܐ. ܫܘܐܠܐ ܕܬܠܬܐ، ܟܬܒܐ ܕܪܫܗܘܢ، ܟܬܒܐ ܕܪܫܗܘܢ. ܕܐܡܪܚ ܐܢܝ ܘܘ ܫܠܝܬܐ ܘܡܩܕܡ ܡܢܗ ܕܝܗ ܫܠܝܬܐ، ܒܕܘܩܐ ܦܪܨܘܦܐ ܬܠܝܬܝܐ ܣܓܝܐܢܝܐ ܕܟܪܢܝܐ، ܘܗܪ ܗܕܟ ܗܘܢ ܡܢ ܕܚܠܦܫܡܐ ܣܒܝܣܐ ܦܝܫܐ ܚܠܦܫܡܐ، ܦܝܫܐ ܦܪܨܘܦܐ ܬܠܝܬܝܐ ܣܓܝܐܢܝܐ ܕܟܪܢܝܐ. ܫܘܦܐ ܕܝܗ ܡܐ ܡܢܕܝ ܝܠܗ؟ ܩܢܘܢܐ ܕܢܩܒܐ ܥܠܝܗܘܢ، ܕܥܒܕܚ ܠܗ ܙܒܢܐ ܕܩܐܡ، ܩܢܘܢܐ ܕܢܩܒܐ ܥܠܝܗܘܢ زائداً ܝܢ، ܩܢܘܢܐ ܕܢܩܒܐ ܥܠܝܗܘܢ زائداً ܝܢ ܦܝܫܐ ܟܬܒܝܢ ܕܪܫܝܗܘܢ، ܟܬܒܝܢ ܕܪܫܝܗܘܢ. ܡܐ ܕܐܢܐ ܒܟܬܒܝܢ ܒܬܪ ܕܝܗ ܙܒܢܐ ܕܩܐܡ ܝܠܗ، ܕܝܘܢ ܒܬܪ ܕܝܗ، ܝܥܢܝ ܠܐ ܝܠܗ ܐܢܐ ܟܬܒܬܐ ܕܪܫܐ ܐܢ ܟܬܒܐ ܕܪܫܗܘܢ ܩܕܡ ܥܕܢܐ ܠܐ ܟܬܝܒܐ ܠܗ، ܐܢܐ ܕܝܗ ܒܟܬܒܝ ܠܗ، ܐܢ ܒܬܪ ܕܝܗ ܒܬ ܐܬܐ ܠܗ ܟܬܒܐ. ܢܡ ܕܚܕ ܐܝܠܢܐ ܐܝܬܠܢ ܬܘ ܘܩܕܡ ܡܢܗ ܕܝܗ ܫܠܝܬܐ، ܝܠܗ ܡܐ ܡܢܕܝ؟ ܦܪܨܘܦܐ ܬܪܝܢܐ، ܦܪܨܘܦܐ ܬܪܝܢܐ. ܒܣ ܒܗܕܟ ܝܕܥܚ ܐܢܝ ܝܠܗ ܦܪܨܘܦܐ ܬܪܝܢܐ ܚܕܢܝܐ ܕܟܪܢܝܐ، ܚܕܢܝܐ ܕܟܪܢܝܐ. ܡܐ ܡܢܕܝ ܝܠܗ؟ ܕܥܒܕܚ ܐܢܝ ܠܩܐܡ ܦܝܫܐ ܩܢܘܢܐ ܕܕܟܪܐ ܥܠܝܗܘܢ، ܩܢܘܢܐ ܕܕܟܪܐ ܥܠܝܗܘܢ زائداً ܐܢܬ. ܝܥܢܝ ܡܐ ܦܝܫܐ؟ ܦܝܫܐ ܢܐܡ ܐܬ ܚܕ ܐܝܠܢܐ، ܢܐܡ ܐܬ ܚܕ ܐܝܠܢܐ. ܕܥܒܕܚ ܐܢܝ ܠܕܚܡܫܐ ܘܠܚܪܝܛܐ ܡܢ ܫܘܐܠܐ ܬܪܝܢܐ. ܙܪܥܢܢ ܚܩܠܐ ܐܝܐ ܝܠܗ ܙܒܢܐ ܕܥܒܪ. ܕܐܟܝ ܝܕܥ ܠܝ ܙܒܢܐ ܕܝܠܗ ܙܒܢܐ ܕܥܒܪ؟ ܝܠܗ ܡܩܕܡ ܥܕܢܐ. ܡܐܝܟܐ ܝܕܥܢ ܡܐ ܦܪܨܘܦܐ ܝܠܗ؟ ܐܝܬܠܢ ܙܪܥܢܢ أخير ܕܝܗ ܢܘܢ ܦܬܚܐ ܠܢܘܢ، ܘܚܩܠܐ ܝܠܗ ܕܟܪܢܝܐ، رأساً ܕܝܕܥܚ ܐܢܝ ܕܝܠܗ ܙܒܢܐ ܕܥܒܪ ܦܪܨܘܦܐ ܩܕܡܝܐ، ܙܒܢܐ ܕܥܒܪ ܦܪܨܘܦܐ ܩܕܡܝܐ ܣܓܝܐܢܝܐ ܕܟܪܢܝܐ. ܕܟܪܢܝܐ ܘܢܩܒܬܢܝܐ ܝܠܗ نفس ܚܕܕܐ، ܒܣ ܐܝܐ ܝܠܗ ܕܟܪܢܝܐ، ܩܡ ܗܕܟ ܐܝܐ ܫܒܚ ܚܫܒܢܗ ܡܢ ܕܟܪܢܝܐ. ܥܕܢܐ ܕܥܒܕܢ ܙܒܢܐ ܕܩܐܡ ܐܡܪܝ ܡܐ ܒܬ ܥܒܕܢ ܒܗ؟ ܒܬ ܐܡܪܢ ܩܢܘܢ ܕܟܪܐ ܥܠܝܗܘܢ زائداً ܝܘܕ زائداً ܢܘܢ ܦܬܚܐ ܩܕ ܦܝܫܐ ܠܝ ܣܓܝܐܢܝܐ ܕܟܪܢܝܐ، ܦܝܫܐ ܙܪܥܝܢܢ ܚܩܠܐ. ܓܪܕܚ ܓܢܐ ܡܨܠܚ ܠܗ، ܦܝܫܐ ܙܪܥܝܢܢ ܚܩܠܐ، ܙܪܥܝܢܢ ܚܩܠܐ. ܐܘܐ ܫܘܐܠܐ ܬܪܝܢܐ ܙܐ ܦܪܩ ܠܗ ܡܘܚܒ̈ܝ ܝܕܝܕ̈ܐ. ܕܥܒܕܚ ܐܢܝ ܫܘܐܠܐ ܕܬܠܬܐ ܠܡܪܐ ܗܘ ܣܓܝܐܢܝܐ ܠܗܠ ܦܥܠܐ. ܗܠܝ ܟܘܢܫܐ ܝܢ ܪܒܐ ܡܢ ܕܐܢܐ ܦܥܠܐ أفعال ܥܒܕ ܠܗ ܠܝ ܛܪܒܐ، ܝܥܢܝ ܥܒܕ ܠܗ ܠܝ ܣܓܝܐܢܝܐ. ܛܐܣܢܐ ܦܝܫܐ ܛܐܣܝܢܢ، ܛܐܣܝܢܢ. ܛܐܣܢܐ ܦܝܫܐ ܛܐܣܝܢܢ، ܛܐܣܝܢܢ. ܙܩܦܐ لازم ܗܘܝܐ بداية ܕܝܗ، ܘܬܪܬܝ ܗܘܝܐ ܙܠܡܐ، ܘܣܡܟܬ ܫܠܝܬܐ، زائداً ܝܘܕ زائداً ܢܝܢ، ܣܒܒ ܝܠܗ ܦܪܨܘܦܐ ܩܕܡܝܐ. ܡܢ ܚܕܢܝܐ ܒܬ ܥܒܕܚ ܠܗ ܠܣܓܝܐܢܝܐ. ܐܓܪܐ ܕܝܠܗ ܦܪܨܘܦܐ ܬܪܝܢܐ ܚܕܢܝܐ ܕܟܪܢܝܐ، ܕܥܒܕܚ ܠܗ ܣܓܝܐܢܝܐ ܕܟܪܢܝܐ، ܦܝܫܐ ܐܓܪܝܬܘܢ، ܐܓܪܝܬܘܢ، ܐܓܪܝܬܘܢ. ܘܕܬܠܬܐ ܐܝܬܠܢ ܚܙܩܐ ܐܬ ܝܠܗ ܙܒܢܐ ܕܥܒܪ، ܙܒܢܐ ܕܩܐܡ ܦܚܠܬܐ، ܦܪܨܘܦܐ ܬܪܝܢܐ ܢܩܒܬܢܝܐ ܚܕܢܝܐ. ܒܬ ܥܒܕܚ ܠܗ ܢܩܒܬܢܝܐ ܣܓܝܐܢܝܐ، لازم ܝܦܐ ܡܢ مذكر لمذكر، ܡܢ مؤنث لمؤنث، ܠܐ ܗܘܝܐ ܬܣܚ ܡܢ مؤنث لمذكر ومذكر ܛܡؤنث. ܚܙܩܐ ܐܬ ܝܠܗ ܛܒܪܬܐ، ܒܬ ܐܡܪܚ ܐܢܝ ܚܙܩܬܢ، ܚܙܩܬܢ، ܒܬ ܐܡܪܚ ܐܢܝ ܚܙܩܬܢ. ܓܘܠ، ܝܕܥ ܠܝ ܕܝܠܗ ܦܪܨܘܦܐ ܬܠܝܬܝܐ ܚܕܢܝܐ ܕܟܪܢܝܐ ܙܒܢܐ ܕܩܐܡ، ܕܐܟܝ ܝܕܥ ܠܝ؟ ܙܩܦܐ ܘܡܢ ܙܠܡܐ ܘܡܢ ܫܠܝܬܐ. ܓܘܠ ܦܝܫܐ ܓܘܠܝܢ. ܕܐܟܝ ܝܕܥ ܠܝ ܓܘܠܝܢ؟ ܐܡܪܝ ܒܛܠܝܟܘܢ ܡܘܚܒ̈ܝ، ܓܘܠܝܢ ܐܡܪܝ ܩܢܘܢܐ ܕܕܟܪܐ ܥܠܝܗܘܢ زائداً ܢܢ. زائداً ܝܢ ܦܚܠܬܐ. ܩܐ ܦܝܫܐ ܓܘܠܝܢ. ܦܝܫܐ ܓܘܠܝܢ. ܕܝܗ ܒܬ ܥܒܕܚ ܐܢܝ ܦܣܩܐ ܝܠܗ ܚܕ ܦܥܠܐ. ܕܐܟܝ ܒܝܕܥܢ؟ ܝܠܗ بداية الكلمة ܙܩܦܐ، وثالث ܕܝܗ ܝܠܗ ܙܩܦܐ، ܘܬܪܝ ܝܠܗ ܫܠܝܬܐ. رأساً ܒܬ ܐܡܪܢ ܐܘܐ ܝܠܗ ܙܒܢܐ ܕܩܐܡ ܦܪܨܘܦܐ ܬܠܝܬܝܐ ܚܕܢܝܐ ܢܩܒܬܢܝܐ. ܚܕܢܝܐ، ܢܩܒܬܢܝܐ، ܣܒܒ ܝܠܗ ܩܢܘܢ ܕܢܩܒܐ ܥܠܝܗܘܢ ܙܩܦܐ زائد ܙܩܦܐ ܘܦܠܓܝܬܐ ܘܬܠܬܐ ܦܠܓܝܬܐ ܘܦܠܓܝܬܐ ܫܝ ܫܠܝܬܐ ܦܚܠܬܐ. بداية الكلمة وثالث الكلمة، ܬܠܬܐ ܐܬܘܬܐ ܩܕܡܝܬܐ ܘܐܬܘܬܐ ܬܠܬܐ ܝܠܗ ܙܩܦܐ ܘܐܬܘܬܐ ܬܪܝ ܝܠܗ ܫܠܝܬܐ، ܐܘܐ ܦܝܫܐ ܩܢܘܢ ܕܢܩܒܐ ܥܠܝܗܘܢ. ܒܬ ܥܒܕܚ ܠܗ ܣܓܝܐܢܝܐ، ܙܒܢܐ ܕܩܐܡ ܦܝܫܐ ܦܣܩܢ، ܦܣܩܐ ܦܝܫܐ ܦܣܩܢ، ܦܣܩܐ ܦܝܫܐ ܦܣܩܢ. ܕܘܪܫܐ ܦܪܩ ܠܝ ܡܢܝܗܝ ܕܝܗ، ܒܬ ܥܒܕܚ ܠܗ ܠܓܝܘܪܓܝܣ ܘܪܕܐ. ܓܝܘܪܓܝܣ ܘܪܕܐ ܝܠܗ ܡܢ ܚܕ ܣܦܪ̈ܝܐ ܣܘܪ̈ܝܝܐ. ܓܝܘܪܓܝܣ ܝܗܘܐ ܡܢ ܒܝܬܘܬܐ ܕܘܪܕܐ. ܓܝܘܪܓܝܣ ܦܝܫܠܗ ܡܟܘܢܝܐ ܘܪܕܐ ܣܒܒ ܝܗܘܐ ܡܢ ܒܝܬܘܬܐ ܕܘܪܕܐ. ܓܝܘܪܓܝܣ ܦܝܫܠܗ ܡܟܘܢܝܐ ܘܪܕܐ. ܬܡܐ ܦܝܫܠܗ ܡܟܘܢܝܐ ܘܪܕܐ؟ ܣܒܒ ܝܗܘܐ ܡܢ ܒܝܬܘܬܐ ܕܘܪܕܐ. ܝܗܘܐ ܚܕ ܡܢ ܣܦܪ̈ܐ ܣܘܪ̈ܝܝܐ ܘܡܚܘܪ̈ܐ. ܦܝܫܠܗ ܗܘܝܐ ܒܕܪܐ ܬܠܬܥܣܝܪܝܐ. ܦܝܫܠܗ ܗܘܝܐ ܒܕܪܐ ܬܠܬܥܣܝܪܝܐ ܓܘ ܡܕܝܢܬܐ ܕܐܪܒܝܠ. ܐܪܒܝܠ ܐܝܐ ܕܝܠܗ ܐܪܫܟܝܬܐ ܕܐܩܠܝܡܐ ܕܟܘܪܕܣܬܢ ܕܝܘܚ ܐܚܢܝ ܚܝܝܐ ܓܘܗ ܕܝܗ. ܦܝܫܠܗ ܗܘܝܐ ܒܕܪܐ ܬܠܬܥܣܝܪܝܐ ܓܘ ܡܕܝܢܬܐ ܕܐܪܒܝܠ. ܝܗܘܐ ܫܦܝܪ ܚܙܘܐ، ܝܗܘܐ ܫܦܝܪ ܚܙܘܐ، ܒܣܝܡ ܦܚܥܐ ܘܪܚܡ ܦܚܝܐ ܘܩܠܐ ܘܩܝܢܬܐ. ܩܠܐ ܘܩܝܢܬܐ. ܡܐ ܝܗܘܐ ܓܝܘܪܓܝܣ ܘܪܕܐ؟ ܒܬ ܐܡܪܢ ܡܢܐ ܐܝܬ ܗܘܐ ܓܝܘܪܓܝܣ ܘܪܕܐ؟ ܒܬ ܐܡܪܬ ܓܝܘܪܓܝܣ ܘܪܕܐ ܐܝܬ ܗܘܐ ܫܦܝܪ ܚܙܘܐ ܘܒܣܝܡ ܦܚܥܐ ܘܪܚܡ ܦܚܝܐ ܘܩܠܐ ܘܩܝܢܬܐ. ܡܫܘܢܐ ܠܗ ܓܝܘܪܓܝܣ ܡܢ ܕܐܗܐ ܥܠܡܐ ܫܢܬܐ ܕ1300 ܡܘܠܕܐ. ܡܫܘܢܐ ܠܗ ܓܝܘܪܓܝܣ ܘܪܕܐ ܡܢ ܕܐܗܐ ܥܠܡܐ ܒܫܢܬܐ ܕ1300 ܡܘܠܕܐ. ܒܫܢܬܐ ܕ1300 ܡܘܠܕܐ. ܘܐܗܐ ܡܫܘܚܬܐ ܦܝܫܠܗ ܐܡܝܪܬܐ ܥܠ ܛܘܒܬܢܘܬܐ ܕܡܪܝܡ ܒܬܘܠܬܐ ܐܡܐ ܕܡܪܢ ܝܫܘܥ ܡܫܝܚܐ. ܘܦܝܫܠܗ ܡܫܘܡܗܐ ܓܝܘܪܓܝܣ ܘܪܕܐ ܐܗܐ ܡܚܪܐ ܥܠ ܟܝܠܐ ܫܒܝܥܝܐ. ܝܥܢܝ ܐܫܬܡܗ ܓܝܘܪܓܝܣ ܘܪܕܐ ܒܡܦܠܚܬܐ ܕܟܝܠܐ ܫܒܝܥܝܐ ܓܘ ܡܚܪܐ ܕܝܗ. ܦܝܫܠܗ ܐܫܬܡܗ ܓܝܘܪܓܝܣ ܘܪܕܐ ܒܡܦܠܚܬܐ ܕܟܝܠܐ ܫܒܝܥܝܐ ܓܘ ܡܚܪܐ. ܡܘܚܒ̈ܝ، ܕܐܡܪܢ ܛܠܝܟܘܢ سؤال: ܡܢܘܟ ܙܐ ܒܬܘܠܬܐ ܛܠܝܬܐ ܕܥܡ ܣܝܘܫܡ ܒܬܘܠܘܬܐ؟ ܡܕܝܢ ܛܠܘܟ، ܕܐܡܪ ܡܢ ܐܡܪ ܗܢܐ ܒܝܬܐ؟ ܝܠܗ ܓܝܘܪܓܝܣ ܘܪܕܐ. ܐܡܬ ܐܬܝܠܗ؟ ܕܪܐ ܬܠܬܥܣܝܪܝܐ. ܐܝܟܐ ܦܝܫܠܗ ܗܘܝܐ؟ ܦܝܫܠܗ ܗܘܝܐ ܓܘ ܡܕܝܢܬܐ ܕܐܪܒܝܠ. ܐܡܬ ܡܝܬ؟ ܡܝܬ ܒܫܢܬܐ ܕ1300 ܡܘܠܕܐ. ܘܟܬܒ ܬܪܝܢ ܒܬ̈ܐ ܐܚܪ̈ܢܐ ܡܢ ܕܐܗܐ ܡܫܘܚܬܐ ܝܠܗ: ܡܢܘܟ ܙܐ ܒܬܘܠܬܐ ܛܠܝܬܐ ܕܥܡ ܣܝܘܫܡ ܒܬܘܠܘܬܐ، ܘܐܝܬ ܠܗ ܒܪܬ ܠܗ ܡܙܘܚܘܬܐ، ܗܐ ܬܗܪܐ ܕܥܒܪ ܠܡܠܬܐ. ܐܕܡ ܡܢ ܥܦܪܐ ܡܝܬ ܗܘܐ ܘܓܢܣܐ ܥܡܗ ܥܒܕ ܗܘܐ. ܡܘܚܒ̈ܝ، ܦܪܩ ܠܢ ܡܢ ܟܬܒܐ ܣܕܪܐ ܕܫܝܥܝܐ، ܘܗܘܝܬܘܢ ܒܣܝܡ̈ܐ ܪܒܐ ܠܡܨܝܬܘܟܘܢ، ܘܛܠܒܢ ܡܢ ܡܪܝܐ ܐܠܗܐ ܩܕ ܫܩܠܝܬܘܢ ܚܕ ܝܘܬܪܢܐ ܡܢ ܕܐܗܐ ܫܪܝܬܐ ܕܡܠܘܐܐ، ولو ܐܚܢܝ ܚܢܫܝ ܒܡܠܘܙܐ ܘܒܥܕܢܐ ܐܚܬܐ ܩܡ ܫܪܚܚ ܠܗ، ܒܣ ܛܠܒܐ ܝܘܢ ܡܢ ܡܪܝܐ ܩܕ ܦܪܡܝܬܘܢ ܠܗ. ܘܐܚܢܝ دائما ܗܡܫܐ ܣܦܪܐ ܝܘܚ ܐܚܢܝ ܠتليفونات ܕܝܗ ܩܕ ܡܓܒܚ ܠܗ ܒأي سؤال ܕܗܘܐ ܒܐܪܝܟܘܬܐ ܠܐ ܒܟܪܝܘܬܐ. ܘܒܣܝܡܐ ܪܒܐ.